କେଚପ୍ ଅଛି, କୋଉଟା ଆପଣଙ୍କ ଟେଷ୍ଟ କୋଉଟା ବେଶୀ ଭଲ ଲାଗୁଛି? ମତେ ତ ଦୁଇଟା ସବୁ ଭଲ ଲାଗୁଛି, ବରାଟା ଭଲ ଲାଗୁଛି, ପକୁଡ଼ି ବହୁତ ଭଲ ଲାଗୁଛି, ବହୁତ ବଢିଆ ଟେଷ୍ଟ, ଭଲ ଟେଷ୍ଟ ଅଛି। ଆ ଟେଷ୍ଟ କେମିତି ଲାଗୁଛି? ମୁଁ ଭଲ ଅଛି। ଆପଣଙ୍କୁ ମୁଁ ବି ଆଜ୍ଞା ଖାଲି ଦେବୁ। ମତେ ଟେଷ୍ଟ କେମିତି ଲାଗୁଛି? ବଢିଆ ଲାଗୁଛି। ନମସ୍କାର, ଜୟ ଜଗନ୍ନାଥ, ମୁଁ ସ୍ୱାଗତ କରୁଛି ଆମ ୟୁଟ୍ୟୁବ ଚ୍ୟାନେଲ ଲେଟ୍ସ ଏକ୍ସପ୍ଲୋର୍କୁ। ତ ଆମେ ଆଜି କିଛି ନୂଆ କରିବା ଉଦ୍ଦେଶ୍ୟରେ ଆମେ ପହଞ୍ଚିଗଲୁ ଆମର ଯେଉଁ ବାଳକୃଷ୍ଣ ଭାଇଙ୍କର ଟଙ୍କାକିଆ ବରା ଦୋକାନରେ। ତ ଚାଲନ୍ତୁ ଆମେ ଦେଖିବା କେମିତି କ'ଣ ସେ ଏତେ ଶସ୍ତାରେ ବରା ଦେଉଛନ୍ତି। ତାଙ୍କର ଘୁଗୁନିର ବି ଟେଷ୍ଟ ବହୁତ ସୁନ୍ଦର ଅଛି ଆମେ ଶୁଣିଲୁ। ତ ଚାଲନ୍ତୁ ତାଙ୍କ ସହ କଥା ହେବା ଏବଂ ତାଙ୍କର ପ୍ରିପାରେସନ କେମିତି କ'ଣ କରୁଛନ୍ତି ଟେଷ୍ଟ ଆମେ ଦେଖିବା। ବାଳକୃଷ୍ଣ ସାହୁ। ଏଇଟା ବ୍ରେଡ଼ ଚପ୍ ରହିବ, ଏକ ଟଙ୍କିଆ ବରା ରହିବ, ପକୋଡ଼ି ରହିବ, ଘୁଗୁନି ରହିବ। ନର୍ମାଲି ଏମିତି ପିଆଜ ରହିବ, ଲଙ୍କା ରହିବ, ବେସନ ରହିବ, ଖାସ୍ତା ପାଇଁ ଟିକେ ତେଲ ଦିଅ, କସ୍ତୁରୀ ମେଥି ଟିକେ ରହିବ। ମସଲା ତିଆରି ହେଇକି ସେଥିରେ ଦିଆହେଉଛି, ଆଉ ଗୋଟେ ହାତ ତିଆରି ମସଲା ସେଥିରେ ଦିଆହେଉଛି, ସିକ୍ରେଟ ମସଲା। ହଁ, ବାଦାମ ପଡ଼ିଛି। ବରା ବରା ପାଇଁ ହେଇଯାଇଛି ଭୁଷୁଙ୍ଗା ପତ୍ର ପଡ଼ିଛି। ଦିନ 10ଟାରୁ ଆରମ୍ଭ ହେଉଛି, ସରିଲା ବେଳକୁ 4ଟା ହେଇଯାଉଛି। ଦୋକାନ 4ଟାରେ ଆସିକି 4:30ରେ ଲଗେଇ ଦେଉଛି, 5ଟାରେ ରେଡି ହେଇଯାଉଛି। 10ଟା କୋଉଦିନ 8:30, କୋଉଦିନ 9ଟା, ସେତେ ଶୀଘ୍ର ସରିଲା। ଗୋଟେ ଟେଷ୍ଟ ଅଲଗା ଆସିବ, ୟାର ଖାଇବାକୁ ଟିକେ ଭଲ ଲାଗିବ, ପରିଶ୍ରମ ଟିକେ ଆମକୁ ହେଉଛି, କିନ୍ତୁ ଖାଇବାକୁ ଆପଣଙ୍କୁ ଭଲ ଲାଗିବ ସବୁ। ହଁ ହଉଛି, କିନ୍ତୁ ୟା ଟେଷ୍ଟ ଆସିବନି ଆଜ୍ଞା। 15 ଟଙ୍କା ରହୁଛି ଆଜ୍ଞା, ଗୋଟେ ପିସ୍ ରହିବ ମସଲା ବାଲା। ଖାଲି ବରା ବହୁତ ଭଲ ଟେଷ୍ଟ ଅଛି, ବରାର ପୁରା ମୁସମୁସିଆ ଦେଖିଲା ଯେ ଟଙ୍କାକିଆ ବରା, ସାଇଜ ମଧ୍ୟ ଠିକ ଅଛି। ଆଜିକାଲି ଟଙ୍କା ଘରେ ଆଉ କିଛି ମିଳୁନି, ଯାହା ବାଳକୃଷ୍ଣ ଭାଇ ଟଙ୍କା ଘରେ ବରା ଦଉଛନ୍ତି। ତ 10ଟା ବରା ଖାଇଲେ ଆପଣ ଆମଠୁ କେତେ ଟଙ୍କା ନେବେ? 10 ଟଙ୍କା 10ଟା ବରାକୁ 10 ଟଙ୍କା ନେବେ। ତ ଏବେ ଆମେ ବାଳକୃଷ୍ଣ ଭାଇଙ୍କ ସାଙ୍ଗେ କଥା ହେବା, ଜାଣିବା ତାଙ୍କ ଦୋକାନ ଯୋଉ କରିଛନ୍ତି, ତାଙ୍କ ଦୋକାନ ଲୋକେସନଟା ସେ କହିବେ। ଆମର କପିଳାସ ରୋଡ ପଞ୍ଜାବ ନ୍ୟାସନାଲ ସାଇଟଟା, ସବିତା ମେଡିସିନ ଷ୍ଟୋର ଫ୍ରଣ୍ଟଟା। ଠିକ ଅଛି, ତାଙ୍କର ଆପଣ ଲୋକେସନ ଜାଣିପାରିଲେ। ତ ଏବେ ପଚାରିବେ ଆଉ କଣ, ଏଇଟା ଯୋଉ ଦେଖାଯାଉଛି ଏଇଟା କଣଟା? ସେଇଟା ଗୋଟେ ଖଟା ପାଣି, ଟିକେ ସେଇଟା ଗୋଟେ ମସଲା, ବଟା ମସଲା ଦିଆ ହେଇକି ସେ ଖଟା ପାଣି ତିଆରି ହେଉଛି। ସେଟା କଣ ଆପଣ ଘୁଗୁନିରେ ଦଉଛନ୍ତି ନା ବରା ସହ? ଘୁଗୁନିରେ ଦିଆ ହଉଛି, ସେଟା ଯିଏ ବି ବରାରେ ମାଗିଲା ବି ଦିଆ ହଉଛି। କଞ୍ଚି ରହିବ, ମୁସମୁସ ରହିବ, କଞ୍ଚି ମୁସମୁସ ରହିବ, ଟେଷ୍ଟ ବି ଭଲ ରହିବ, ସ୍ମେଲ ବି ଭଲ ରହିବ, ଆଉ ତେଲଟା ବି ସବୁବେଳେ ଭଲ ମୋର ରହିବ। ସନଫ୍ଲାୱାର ତେଲରେ ମୁଁ ଦୋକାନ ଆରମ୍ଭ କରେ।
अच्छा आपण केते दिन हला नेडी खाउ छन म काली रु खाउ छन हां का टेस्ट केम लागो म बोलो छ आपण को म वे आइया खाउ दउ ओके टेस्ट केम लागो बढ़िया लागो भल भल लागो टेस्ट अच्छा आ घुगनी रो टेस्ट का घुगनी रो टेस्ट सेडा नु सेडा ट्राई करनी गा करबी माने आपण कोडा बेसी भल लागो बरा बेसी भल लागो छी ना पकोड़ी से भल लागो छी पकोड़ी से भल लागो छी आपण हां सेडा गा पकोड़ी तबे भी सेडा गा खाउ छी तामे जने खाउ जों पचारिबा केमदी कोन टेस्ट केमदी कोन टेस्ट अछि बहुत बढ़िया टेस्ट भलो टेस्ट अछि वाइट नो आइ पकड़ी जंती जियन दा भोगनी भलो भलो अछि बहुत भलो लागै छै टेस्ट बढ़िया अछि बरा सहित होत छी पकोड़ी सहित होत छी बहुत भलो भलो अछि कोन कोन खांदी अपन एठ को आसिले बरा पकोड़ी आ चना सहित खांदी भलो लागै बहुत बहुत भलो लागै एउटे नो आइटम भलो लागै अच्छा टंका किया बरा जो आपण आगर के बेरा एगडा खाइछन टंका किया बरा किया बरा खाइने इठी प्रथम त नै ताकु रुपाउ छ टंका के मुसरा पचातले बहुत धीरे त रेट हो छ त टंका रे किम दउ छ हला लाभ किछ छ ना सर आपण कर आ सटिस्फेक्शन रे मोर लाभ से कम दे हला कि तेणु ताकू भी कहते आजिका बिरी रेट बेस दरदाम तो सब बढ़ी जाऊँ आ तेल भी कहती तेल से फ्रेश तेल दौरान जोड़ा सनफ्लावर तेल है लाइव तेलटा दौरान जोटा कि आज तेल अड़ा पकेट मैंने खोलला से तेल ही यूज करते सब दिन खाऊँ आउर लाभ कथ पचारे से आपड़ी सन्तुष्ट अच्छा मो से लाभ बोले कहते हैं आप देखिपे जो दुकान नाटा भी खूब यूनिक रही तो फास्ट मुझे कही माझीकरणी जो रायगढ़ अधिष्ठात्री देवी तांको ना अनुसार दुकान ना ये आप देखिपे जो जीवंता घुगुनी आउ हाइलाइट चटपटा टंकाकिया बरा अच्छी खूब यूनिक लिखी जो बैनर डिजाइन खूब यूनिक से करते मतलब बहुत भल लगे जो जीवंता घुगुनी आउ हाइलाइट चटपटा बरा।